China ఉంటికి సెట్ హోయే కాంబినేషన్ కాయో? A chicken 65, B chukka varuval, C anda poriyal. செற்க ஹோய ஜவாப் சங்கத்தங்கோ. குலுக்கல் முறையும் செலக்ட் கரியினும் உண்ட கொத்து கரியின் கோழி குருமாவி பிரைஸ் கன் டேரியோ. జక్కు ముఖ్యం ఎను వేర భూగు వేల. ఏ కవి, మీ పైన అంగడి జీగినో బెండు జన ఖల్లి ఉయ్యా. भेंड चैना खाली हवी काचे खाता क्या? हाय, मी कचे खाऊशी तू कचना बचेली खा. कोको कवी सवत करते काम नीತ ఉండదన్న బెండు జన ఉండిగిరి ఖావణయ్య. खाली नांगनो ஒண்ட கிலோ பெண்டு China இக்க கலாய்யா. பெண்டு ஜனகை உலக சந்தை விற்கிற பொருளியா. இந்த நிலவரம் தானோ 50 ரூபா ரீகினோ 55 ரூபா ஹொயிரே மினிகினோ நியூஸும் யா ಸಂಗಂಜಾರಿಯಾ. ಜಾ ಕವಿ ಖುಲ್ಡಿ ಖಲ್ಲಿಯಾವ್ ಮಿಜಿ ಚೈನಾ ಖಲ್ಲಿಯಾವ್. ಚೈನಾ ಉಂಡಿ ಅಸ್ಕಿ ನೊಕ್ಕೋ ಕೊಡ್ಡಿ ಉಂಡಿ ಗೆರಿ ದೋಸಿ ಲೋತಾ ಕಾಮ್ ಅಬ್ಬರಿಯ ವರಕಿ ಜೀವ್ ಆಕ್ರತ್ ಹೋಳುವ. ಏನಗಾಯಿ ಚೈನಾ ಉಂಡಿ ಮಯತಗಸಿ ಜೀವ್ ಕಟ್ಟುಪಡುತ್ತಲು ಅಮನರಿಸಿ. ಚೈನಾ ಉಂಡಿ ಸಂಗಾಡಿ ಗ್ರಿಲ್ ಚಿಕನ್ ಮಯಸ್ ಮಿನದಿ ಜೀವ್ ಕಟ್ಕೆರಿಗಿನ್ ಚಾರ್ ವಡಗ ಮುಂಚಿ ಖುಲ್ಡಿ ತುಳುವ ಮಂದಿಗಿ. ಏಯ್ ಕವಿ, ಕೊಡ್ಡಿ ಉಂಡಿ ಗಣ್ಣಾತ ಕೋಟ್ ನಿಗಿಲಿರುತ್ತೆ. ಸಿಲಿಂಡರ್ ಸಜ್ಜಿರಿಯಾ మీ ಅವರ ಅಂಬಾಂಗ ಮಂಜಿ ಖೌಸಿ ತುಮಿತ್ರ ಅಂಬಾಂಗ ಮಂಜಿ ಖೈ ದೇವ ಜವ. ಕಾಯ ಗ್ಯಾಸ್ ಸರಿ ಅಮನ ರೆಸಿ ಉಂಡ ವಿಷಯಮಿಯಾ ಆರ್ಡರ್ ಕರೆ ಅವನ್ ಜಾಸು. ಆರ್ಡರ್ ಸಂಗುಣದಿಗ ಅವದ ತಲಗ ಆನ್ಲೈನ್ ಆಮ್ಲೆಟ್ ಯಾ ತುಮಿ ಕೊಡ್ಡಿ ಉಂಡಿ ಖಾತ ದೀತ್ ಹೋರಾನಿ. ఏ కవి అమి ఏడు హంది ఖనమ్న కాయి గన్న తెల్లే సంకి మీ కెరుస్. మెయ్యి ಅವರ ಅಂಬ ಜಲ್ಸತ ಅಡಿಷನಲ್ ಸಿಲಿಂಡರ್ ತುಕ್ಲಿ ಅವ ಅಮಿ ಏಡು ಹಂದಿ ಖಾಯಂಗ. ಕಾಯ ಸಿಲಿಂಡರ್ మీ దుక్కులి అవునా? ಸಿಲಿಂಡರ್ ಅಸ್ಕಿ మీ దిగ్గసన ಮೊರ ಪಾಡ್ ಹಡ್ಕ ಮುಟಿಯಾయి. ನಿಜಂ ಯಾ ತೆಂದು ಸೊಂಡೆ ಅವರ ಗುಮ್ಮ ಅವರ ಬೆಡ್ಕಿ మీ ಇಕ್ಕ ವೆయిట్ ರಹು ಮಣಿ ಪುಸತ್ತೆಗ ಎಡಾವ್ ತುಕ್ಕಿಸಿ ಸಂಗುಸ್ ಮಣಿ ಮೆನಿಯಾಸಿ ತವಲಂಡ ತ್ರ ಪಾಡ ಹಡ್ಕೊ ಬೋಲ್ಡಿಂಗ್ ಹದೇಯಾ. ಸಾರಾ ಥೀನ್ ಒಸು ಮುಳ್ಳ ಚಾಲೆಯ ಕೈ ಥೀಂದಿ ಮುಳ್ಳ ಚಾಲೆ ಸೋಣು ಕಾಯಿ ಮಾರಿ ಹೌಡನ್ ಧುಲ್ರಿಸ್ ಜೌಸ್ ಬಾ ಜೌಸ್ ಸಿಲಿಂಡರ್ ತುಕ್ಲಿ ಯಾವುಸ್ ತುರ ಅಂಬಜಲ್ ಫೋನ್ ಗಿರಿ ಸಂಗುತೆ. ಸಂಗೆಂಗ ಸಂಗೆಂಗ. ಮಮ್ಮಿ ಮಮ್ಮಿ. ವಿತರವ ವಿತರವ. ಕಾಯಿ ಮಮ್ಮಿ ಮೋ ಸಾಣಾ ದಿಕ್ಕಮು ಸ್ಟೂಡೆಂಟ್ ವದ್ಯಾರಿಸಿಯ ಸೊನ್ ಟಕ್ಕರಿ ಹುಡಿ ಹಿಬ್ಬನು ಹಿಂದಗೈ ನೀಲಾಂಬರಿ ಸೊನ್ ಪಾಯ್ ಹುಲ ಪಾಯಿಂದೆಲಿ ಬಿಸಿರಾಸಿ ಉಂಡ ವೇಳು ಪಾಯಿಂದುನಾರ್ ಅಯ್ಯೋ ಕೊಕ್ಕದಿ ಪುಸ್ತಿ ಹಂಗ. ಕಾಯ್ ಮಮ್ಮಿ ಪಾಯಿಂದುನಯಾ? ಮೋಕೊಂಡಿ ದೂಣಾಣಿ ಸಿಲಿಂಡರ್ ಖಲ್ ಜಾತೆ ಇಲ್ಲೇ ವಾಡ್ ಖಲ್ಲಿ ಜವ ಸಿಲಿಂಡರ್. ಕಾಯ್ ವತ್ತ ಎಸ್ಕಿ ಉಂಡ ದಿನಸ್ಕನ್ಸೆ. Hi mummy, ಕವಿ ಸಿಲಿಂಡರ್ ಸರಿ ಉಂಡೆ ಸಂಗೀತಗಿ ನೀಮನೆ. ಸಂಗೀತ್ ಸಂಗೀತ್ ಸಿಲಿಂಡರ್ ಸರಿ ಸಂಗೀಸಿ ಸಿಲಿಂಡರ್ ಸೇಮ್ಗು ಸೀರಿಯಸ್ ಕನ್ ವತ್ತ ಕೇರಿ ಕಾಮ್ ಸೊಡ್ಡಿಯವೆ ಮಿಲಿ ಸಂಗೀತ್. ಮಣನ್ ಜವಟ್ರೀಸ್ ಮಣನ್ ಜವಟ್ರೀಸ್. ಏ ಕವಿ ಏಲ అవుಸ್ ಅವಿ ತಗೋ ಥೌಳುಸ್ ಹೌಸ್ ಮಮ್ಮಿ. ಛೀ ಬಂದಿಲಿಯೇ ವೇಲು ಕೋಂದಿ ಥೌಳುಸ್ ಮನನ್ಗೆ ಕಾಯ್ ಜೆಲುಂಕಿ. हाय रा बाबू, सिलेंडर बुक करे कधी होरसी आत्ता आवारसी ಅವ್ರ घरा होता आता वाट कळायची या. ಹೊಂದ ಹೊಂದ ಹೌದಿ ಜಾ ಸೊಪ್ರ घुमो जोडदी सरका बोन्ना. ದೋ ಮಿತ್ರುಳು ತಗೋ ರವಿದ. बाबू तूच या दोस्कर तुंडू ಬಂದ್ರಿ ಗುರುತು ಕಾರಣ ಬಾ ತೋರ ಬೇಲ್ ಸಂಗೀಸ್ ಬಾ ತೋ ಕಾಮ್ ಜರ್ರಿ ಮಿನಿಗಿನು ಒಯ ಉಂಡ ಕಾಮ್ ಜಾಣದಿ ಕಾಮ್ ಉಂಡ ಕಾಮ್ ವಿಕಲ್ಡಿ ಸಾ ತೂ ಗ್ರೇಟ್ ಬಾ. ಸರ್ಕ ಸರ್ಕ ಸಿಲಿಂಡರ್ ಖಳದಿ घुमो ಸಂಡಟ್ಟೆ ಆ ಮೊದಲ ಟಿಪ್ಸ್ ಚಚ್ಚಿ ದೇವುಸ್. ದಾ మీ ಸಿಲಿಂಡರ್ ದವರೆ ಕಾಮ್ ಸಾರಿ ಅಣದ ಅವರು घुमा ಸಿಲಿಂಡರ್ ಸಜ್ಜಿರೆ ಮೆಂದಿಗಿನ ಮರ ಸೊಸರಾಂಗ ಮಜಿ ಸಿಲಿಂಡರ್ ಖಲ್ಲಿ ಅವರಿಯ ಜಾವದ. ಥೋಡ ಜಲುಮುಗ ಸೊಸರಾಂಗ ಮರಿ ಕೇದ್ ಏಕಾಯ್ ಫುಂಡ ಇಂದ ಸಿಲಿಂಡರ್ ಸೊಂದ ಗ್ರೈಂಡರ್ ಗ್ಯಾ. ಹಾಯ್ ಬೇ ಇಂದ ಸಿಲಿಂಡರ್ ಸೊಂದ American dollar so ಶೇ ಬೇ ತುಮಿಗಿನ್ ತುರ ಕರ್ಪಣೆನ. ಏ ಕವಿ ಏಳು ಉಂಡ ಮಿನಿ ಕಿಷ್ಟಂ ಬೊಲ್ಲೇಸೆ ತು ಹಾಯ್ ಗನ್ ಬಿಸಿನಿ ಸೆಲ್ ಫೋನ್ ನೋಡಿಲೇಸೆ. ಆ ತುರಪತಿ ವಾಟ್ಸಪ್ ಗಿನ್ ಫೇಸ್ಬುಕ್ ತೈಲೇಸತೆ. ಕೋಣೆ ಮೊರದಲ್ಲ ಸಿಲಿಂಡರ್ ತುಕ್ಲಿ ಅವರೇ ಸಿಂಗಾರ ಸವ ಮಿನಿಗಿನ್ಯಾ. ಹಾ ತುಂಗ ಕಾಮ್ ಜರ್ರಿ ಮೆಣತಯ್ಯ. ಹೇ ತೋ ದೋಸ್ತಾ ಖೇ ಜದ ಸುರ ಕೊನ್ನಿನ್ ಹಿಯಾ ಎಲ್ಲಿ ಎಸ್ಕಿ ಗೋ ವಾಟ್ಸಪ್ ಗಿನ್ ಫೇಸ್ಬುಕ್ ಅಂತ ಅವರ್ತೆ. ತೆವಲ ಅಗನ ತುರ ಸಿಂಗದಿನ್ ಕಾಯ್ದಿ ಕಾಮ್ ಢೇ ಸಂಗನ್. ಕೋನ್ ಎಣಿಯಾ ಎಟ್ಸಾ ತೂ ದಡ್ಡಿಯ ಮೆಸೇಜ್ ಸಿದಿಗಿನೋ 400 பேர் லைக் தைராஸ் 4 பேர் ಅನ್ಲೈಕ್ ಕರ್ರಾಸ್ 10 பேர் same to you many message ದಡ್ರಾಸ್ ಎಲ್ಲ ಬಿಡ್ಗಾಣಸ್ ಮೋ ಕಾಮ್ ಖಡಿ ಜಂಜಾರ ತುನಿಯಾ. ತೂ ಕೊಡ್ಡಿ ಉಂಡಿ ಗೇರಿ ದತ ಲೋಳಾಮು ಮಿ ಸುಕ್ಕೆ ಕೊಡ್ಡಿ ಹೋಯಿ ಜಡು ಸೊಂಚೆ ಜಾ ಜಾ ಮಾರಚುನಾಗ ಜಾ ಬಿತರ್. ಕಾಯಿ ಮ್ಯಾನೇಜರ್ ಫೋನ್ ಕರರಸಿ. Hello sir. हाय बा रवी शगेती यो. नी सर. मोरहालमलो राग अंचुलो मुसेनी जुक्कु sorry sir. Circus बा మొగంలో వత వేణు కరయ్య కొన్ని మొన్నం తోళ్ళనగా సొంత కొప్పిదాన ఆఫీసు కావుడే. Thanks sir జుక్కు thanks sir సొంతగా అవుడు. ఏ కవి కవి ఎడావుకా काय कोड्डी औंडिम तिके when पचया తేల్ జుక్కు సొన్నా ఎడ్సా ಇಲ್ಲ ದೂದು ಪ್ಯಾಕೆಟ್ ಖಲ್ಲಿ ಅವ ಮೆಣತೆ ಇಲ್ಲ ಪಳಸರಂಗಿಡಿ ಜೀಲಿ ಅವ ಮೆಣತೆ ಇಲ್ಲ ಸಿಲಿಂಡರ್ ತುಕಿಲಿ ಅವ ಮಣಿ ಮೆಣತೆ ತೆಲ್ಲೆ ಅಸ್ಕಿ ಹಿಂದೆ ಸರಾಡಿ ಇಬ್ರ ಒಳ್ಳೆ ಸೊಂದರಿ ಅಯ್ಯ ಕಾಮುಗ ಆಮಿಂದಿರಿಯ ಕೊಲ್ಲ ಅಯ್ಯಾಗ ಆ ಶರತ್ ಕುಮಾರ್ ಅಯ್ಯ ಮೊಗೋಸ್ ಬಾ ಸೊಂದರಿ ಕಾಮು ಅವ ಮಿಣಿ ಮೆಂದಿರಿಯ तुंग कोण काम भोयासी ಮೊಗ ತು ಕಾಯಿ ಮಿಣಿ ಹುಡಿತೆ ಮೀನ್ ಹಿ ಮಿಣ ತೆಲ್ಲ ಆಬಿ ಚಲ್ತಾ ಕರ್ತಕ ಮುಸುನಾ ನೀ ಚಲ್ತಾ ಕರ್ತೈತಿ ಸೊಡ್ಡುವೆಯ ಆಮಿ ಅಸ್ಕಿ ಕೋಣಗು తెల్లన్న तुमी అస్కి కోను రాగవల్లి కామ్ తుకితేది అవుడను కల్జాదు కుటుంబం కోణ దిన్నుగా ఉంటది మిని పొర్రుమే అనిపిసి యోసన కెరన్ ಎಡ್ಸಾರ ಕಾಮ್ ನೀನಾತ ಒಂಡದಿ ವಿಲಂಗ್ ದಿನ್ನುಗ ಉಂಡತ ಇಕ್ಕಗೆಷ್ಟಂ ಪೊಡೆಯ ಇಲ್ಲೇ ಒಂಡವಾರ್ದಿ ಒಂಡ ಮಡದಿ ದಿನ್ನುಗ ಉಂಡ ಮಡದಿ ಇಕ್ಕಗೆಷ್ಟಂ ಲವೈ ಒಂಡನ ಅವಂಗ ಗಾಲ್ಡಿಯದಿ తెల్లే కోగో తెలమా ఔర తప్పు కాయమని యోసనకెన్నో సెర్కకెల్లత సిక్కునో రాగవల్లి కొన్ని సంజత ముసున రువ్వ పొరుమెగంజియది కాయినా సంజువాయి ಜಿಯ ಕಂಫಿರಿ ಅಬ್ಬಿಡಿಯಮಿನಿ ವ್ಯಾನ್ ಪಿತುಲ್ ನಾಂಗ ತುರ ಫೋನ್ ಉಂಡ್ರಿ ತುರ ಮ್ಯಾನೇಜರ್ಗು ಸಾರಿ ಮಿನಿ me message ದಡ್ಡಿರ್ತೆ ತೇವ್ಚಿಸ್ತೇನು ದಿವವಾಳ ತುಂಗ ಕಾಮ ಬೋಲ್ರಿಯ. ಅಡಂಗಬ್ಬ ಮೊರ ಬೇಲಿ ಐಸ ಹೊತ್ತಗಿದ್ದಿ ಜಾರ್ತೆ ಈಗ ಟಿವಿ ಸೀರಿಯಲ್ ಸಾರಿ ಅದ ದುಸರ ಕೊನ್ನಿ ಕಾಣ ಮಿಣ್ಣ ಹುಡ್ಯಾಸಿ ಇನ ಕೈಗಿ ಡಿಗ್ರಿ ಮುಸಂಡೆ ಟೀಚರ್ ಮಾರಿ ಅಡ್ವೈಸ್ ಕತಿ ಜಾರಿಸಿ ಸಾರಿ ಮರಿಯ ಉಂಡ ಮತ ಗೆರಿಗಿನೋ ಮೊರ ಬೇಲ್ ಮೊರ ಲೈಫ್ ಸ್ಟೈಲು ಮಚಿದಿಗಿ ಕುಡ್ಡಿ ಉಂಡಿ ಕೆರೆಕಾಯಿ ಕೆನ್ನಾಜಿಯಕಾಯಿ ನೀ ಕೆರೆರಿಯ ಸೋನ್ ನಡಿಚಕಾಯಿ ಮೊರ ಬೇಲ್ ಮೊರ ಬೇಲುಸ್ ಸೊಮ್ಮರ್ ರೊಸಮವಲ್ಲಿ ರಾಗವಲ್ಲತೆ ಚೊಕ್ಕಟ್ನ ಹಮಿಣಿ ಮಣನ್ ಕಾಕಳಯ್ಯ ತೆಲೆ ಕೊಬ್ಬಿಂ ಹಿಣೆ ಮುಸ್ಕರೈ ಆತ ಇಲ್ಲೇ ಕಾ ಮಣರಿಯ ಎಲ್ಲೇ ಹಿಂದ ಕರುತು.